ດມາລວຍໃນຊາດນີ້ ກໍວ່າຊາດທີ່ແລ້ວໃຫ້ທານມາມາກ ເຮັດບຸນມາມາກ. ສະນັ້ນເຮົາກໍບໍ່ປະໝາດ ມີໂອກາດກໍຄວນທີ່ຊິເຮັດບຸນເຮັດກຸສົນ ເພື່ອທີ່ຊິເປັນສະບຽງໃນການທີ່ຊິຕິດຕາມໂຕເຮົາໄປ ເຖິງພົບໜ້າຊາດໜ້າ. ໂດຍສະເພາະຊີວິດຄົນເຮົາເກີດມາແຕກຕ່າງກັນ ກໍເປັນເພາະວ່າກຳ ຫຼືວ່າຊົງ ກໍເພາະວ່າໃນຊ່ວງທີ່ດວງເຮົາມັນຕົກ ແລ້ວກະໃນຊ່ວງທີ່ວິບາກກຳທີ່ເຮົາເຮັດໄວ້ໃນອະດີດຕະຊາດກໍດີ ຫຼືປັດຈຸບັນນະຊາດກໍດີ ມັນກໍຊິໄດ້ຊ່ອງທາງໃນການທີ່ຊິສົ່ງຜົນ ເຮັດໃຫ້ເຮົາຊີວິດເປັນໄປຈັ່ງຊັ້ນຈັ່ງຊີ້. ເຮົາກໍບໍ່ປະໝາດ ເຮົາກໍຖືໂອກາດໃນການສ້າງບຸນນີ້ແຫຼະ ເພື່ອທີ່ເປັນທຶນໃນການທີ່ຊິເສີມໃຫ້ຊີວິດຂອງເຈົ້າຂອງຜ່ານພົ້ນຈາກເຄາະຮ້າຍ ສິ່ງບໍ່ດີຕ່າງໆໄປ. ສະນັ້ນກໍອະນຸໂມທະນາບຸນ ດ້ວຍບຸນກຸສົນຄຸນງາມຄວາມດີ ບຸນບາລະມີທີ່ຍາດໂຍມທຸກຜູ້ທຸກຄົນໄດ້ສັ່ງສົມກະທຳບຳເພັນມາດີແລ້ວ ຕັ້ງແຕ່ອະດີດຕະຊາດຈົນເຖິງປັດຈຸບັນນະຊາດ ແລ້ວກໍຊິທຳຕໍ່ໄປຢ່າງບໍ່ມີສິ້ນສຸດ. ດ້ວຍອຳນາດທານ ສິນ ພາວະນາ ຈົ່ງມາຫຼອມລວມກັນເປັນຕະບະ ເປັນເດຊະ ເປັນພະລະວະປັດໄຈ ອຸປະນິໄສຕາມສົ່ງ ສະໜັບສະໜູນດົນບັນດານປະທານພອນໃຫ້ໂຍມທຸກຜູ້ທຸກຄົນ ໃຫ້ມີສຸຂະພາບຈິດທີ່ແຈ່ມໃສ ສຸຂະພາບກາຍທີ່ແຂງແຮງ ລ່ຳລວຍຄວາມສຸກ ລ່ຳລວຍເງິນທອງ ລ່ຳລວຍຄົນຮັກ ຢ່າເຈັບ ຢ່າຈົນ ຢ່າຕ່ຳກວ່າຄົນ ຢ່າຈົນກວ່າໃຜ. ຄິດສິ່ງໃດກໍສົມປາດຖະໜາ ໃຫ້ໃຈບຸນຄືພະເວດສັນດອນ ໃຫ້ໄດ້ຮັບພອນ 10 ປະການຄືນາງຜຸສະດີ ໃຫ້ສວຍລວຍມັ່ງມີຄືນາງວິສາຂາ ໃຫ້ມີປັນຍາຄືພະສາລີບຸດ ໃຫ້ມີລິດຄືພະໂມກຄັລລານະ ໃຫ້ຈະເລີນໂພຄະຄືອະນາຖະບິນທິກະເສດຖີ ໃຫ້ມີໂຊກມີລາບຄືດັ່ງພະສີວະລີ ຂໍໃຫ້ຫາຍໂລຄີ ມັ່ງມີເຫຼືອໃຊ້ຕະຫຼອດການລະນານເທີ້ນ. ສາທຸ.